ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܐܡܪܐ ܝܠܗ ܚܒܪܐ ܕܡܪܝܐ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܓܘ ܩܘܪ̈ܢܬܝܐ ܩܕܡܝܬܐ. ܡܟܪܙܬܐ ܒܘܬ ܙܩܝܦܐ ܣܟܠܘܬܐ ܝܠܗ ܠܐܢܝ ܕܒܛܠܩܐ ܝܢܐ، ܐܝܢܐ ܐܠܢ ܕܝܘܚ ܦܝܫܐ ܡܦܘܪܩܐ، ܚܝܠܐ ܕܐܠܗܐ ܝܠܗ. ܐܡܝܢ. ܘܩܐ ܗܕܟܐ ܐܒܗ̈ܬܢ ܒܪܘܚܐ ܐܡܝܪܗܘܢ ܓܘ ܚܕܐ ܨܠܘܬܐ: ܘܗܘ ܢܓܕܐ ܠܒܢ ܨܠܝܒܐ ܕܗܘܐ ܠܢ ܐܠ ܛܒܬܐ، ܘܗܘ ܕܚܪܪ ܓܢܣܐ ܡܝܘܬܐ، ܗܘ ܡܪܢ ܗܘܐ ܠܢ ܫܘܪܐ ܚܣܝܢܐ، ܘܢܙܓ ܠܒܝܫܐ ܟܠܗܢ ܣܢܥܬ̈ܐ. ܡܥܢܝܐ ܕܐܗܐ ܨܠܘܬܐ ܗܕܟܐ ܝܠܗ: ܨܠܝܒܐ ܗܘܐ ܠܗ ܩܬܢ ܣܒܒ ܕܟܠܝܗܝ ܛܒܬ̈ܐ. ܒܝܗ ܦܝܫܠܗܘܢ ܚܘܪܪܐ ܟܠܝܗܝ ܒܢܝ̈ܢܫܐ. ܗܘ ܡܪ، ܝܥܢܝ ܨܠܝܒܐ، ܒܬ ܗܘܐ ܩܬܢ ܫܘܪܐ ܚܣܝܢܐ، ܝܥܢܝ حصين. ܘܒܝܗ، ܝܥܢܝ ܨܠܝܒܐ، ܒܬ ܓܠܒܚ ܠܣܛܢܐ ܘܟܠܝܗܝ ܦܘܠܚܢ̈ܗ. ܐܡܝܢ. ܥܐܕܐ ܕܨܠܝܒܐ ܗܘܐ ܒܪܝܟܐ ܥܡ ܟܠܘܟܘܢ.